ܝܬܘܢ ܐܚܬܘܢ ܥܒܪ̈ܢܐ ܠܓܘ ܐܘܣܬܪܠܝܐ ܬܚܘܬ ܚܘܪܙܐ ܐܢܫܝܐ، ܝܢ ܐܝܟ ܓܘܣܢ̈ܐ ܡܛܝ ܠܘܟܘܢ ܒܡܬܚܐ ܕ10 ܫܢ̈ܐ ܥܒܝܪ̈ܐ؟ ܢܣܝܢܘܟܘܢ ܐܝܬ ܠܗ ܛܝܡܐ ܩܬܢ ܘܐܚܢܢ ܒܥܝܚ ܕܫܡܥܚ ܡܢܘܟܘܢ. Scanlon Foundation Research Institute ܒܫܪܟܬܐ ܥܡ Social Research Centre ܡܪܚܘܛܐ ܝܠܗ ܚܕܐ ܬܪܡܝܬܐ ܕܒܘܨܝܐ ܐܢܢܩܝܬܐ ܡܘܘܠܬܐ ܒܝܕ Australian Department of Home Affairs ܒܘܬ ܦܪܢܣܐ ܕܣܘܥܪ̈ܢܐ ܓܘܝܐ ܕܐܘܣܬܪܠܝܐ. ܢܝܫܢ ܒܘܫ ܨܦܝܝ ܝܠܗ ܕܦܪܡܚ ܠܗܘܢ ܢܣܝܢܘܟܘܢ ܓܘ ܐܘܣܬܪܠܝܐ. ܒܥܝܚ ܕܦܪܡܚ ܠܗܘܢ ܚܘܫܒܘܟܘܢ ܒܘܬ ܒܝܬܘܬܐ ܘܐܣܘܪ̈ܐ ܓܘ ܐܘܣܬܪܠܝܐ، ܘܕܐܟܝ ܦܝܫܐ ܝܬܘܢ ܣܢܝܕܐ ܗܐ ܡܢ ܝܘܡܐ ܕܡܛܝܬܘܟܘܢ ܓܘ ܐܘܣܬܪܠܝܐ. ܦܪܡܝܬܘܟܘܢ ܐܝܬ ܠܗܘܢ ܛܝܡܐ ܩܬܢ ܠܗܝܘܪܐ ܩܐ ܫܘܠܛܢܐ ܕܥܒܕ ܬܘܪܨܐ ܓܘ ܚܠܡܬܐ ܕܟܐ ܣܢܕܝ ܩܐ ܓܘܣܢ̈ܐ. ܫܪܟܬܐ ܓܘ ܟܘܢܫ ܪܥܝܢܐ ܝܠܗ ܗܣܢܝ. ܫܪܟܘܢ ܓܘ ܚܕ ܟܘܢܫ ܪܥܝܢܐ ܟܪܝܐ ܕܠܐ ܫܡܐ ܒܐܘܪܚܐ ܕܐܢܬܪܢܬ. ܟܘܢܫ ܪܥܝܢܐ ܝܠܗ ܡܬܩܢܝܢܐ ܗܕܝܐ ܒ10 ܠܫܢ̈ܐ ܦܪ̈ܝܫܐ. ܟܘܢܫ ܪܥܝܢܐ ܦܬܝܚܐ ܝܠܗ ܡܢ 20 ܒܟܢܘܢ ܬܪܝܢܐ 2025 ܗܠ 7 ܒܐܕܪ 2025. ܣܚܒܪܘܢ ܥܠ www.scanloninstitute.org.au/refugee-study ܠܫܘܬܘܦܐ. ܗܝܪܘܢ ܠܢ ܠܦܪܣܐ ܚܒܪܐ ܒܘܬ ܐܗܐ ܒܘܨܝܐ ܐܢܢܩܝܐ.